ກາບທັກທາຍສະບາຍດີພີ່ນ້ອງປ້ອງປາຍໝົດສູ່ຜູ້ສູ່ຄົນເນາະ, ມາພົບມາພໍ້ກັບຊ່າງໜຸ່ມຄືເກົ່າມື້ນີ້ທຸກຄົນເອີຍ. ນີ້ກໍເປັນງານວາງສະລິບທຸກຄົນເອີຍ, ງານວາງສະລິບ ໃຊ້ງານເກົ່າຂ້ອຍເນາະ. ອັນນີ້ກໍຊິເປັນພາບເກົ່າໆເນາະ ທີ່ວ່າຂ້ອຍຊິເອົາມາລົງໃຫ້ທຸກຄົນມາເບິ່ງມາຊົມກັນເນາະ. ນີ້ເປັນງານວາງສະລິບເນາະ ທີ່ຂ້ອຍເຮັດງານຢູ່ນຳຟອຍເດີທຸກຄົນເດີ, ບໍລິສັດຟອຍອັນນີ້ເນາະ. ຫຼາຍຕຶກຫຼາຍອາຄານຢູ່ນຳກັນນີ້ ລວມກັນເປັນສີ່ຫ້າຫົກຕຶກພຸ້ນແຫຼະຢູ່ນີ້ທຸກຄົນເອີຍ. ນີ້ແຫຼະ ມື້ນີ້ກະວາງຈົບເປັນທີ່ຮຽບຮ້ອຍທຸກຄົນເອີຍ, ກະບໍ່ໄດ້ຍາກບໍ່ໄດ້ຊ້າເນາະ. ກະທີມງານເຮົາກະຫ້າຄົນຄືເກົ່າພີ່ນ້ອງ. ນີ້ແຫຼະ ເຮົາມາຮູ້ຈັກມາຮູ້ເນຍ ມານຳກັນກັນຢູ່ນີ້ແຫຼະ ຢູ່ໄສນີ້ແຫຼະທຸກຄົນເອີຍ, ກັບລູກພີ່ຂ້ອຍນີ້ແຫຼະ ທີ່ວ່າຂ້ອຍເດີນທາງໄປເຮັດວຽກເຮັດງານນຳກັນນີ້ແຫຼະ. ສ່ວນວ່າງານວາງສະຫຼອກວາງສະລິບນີ້ ກໍບໍ່ມີໃຜບອກໃຜສອນເດີທຸກຄົນເດີ, ເຮົາເບິ່ງແບບເອງເຮົາ ແລ້ວກໍເຮົາກໍເບິ່ງຕາມໝູ່ຕາມພວກທີ່ວ່າເຂົາເຮັດ ເຂົາເຄີຍເຮັດມາກ່ອນເນາະ. ນີ້ແจ๋ວພີ່ນ້ອງ, ນີ້ແຫຼະ ເຮົາເຮັດງານເຮັດການກະຈວດຈາດຄືເກົ່ານະພີ່ນ້ອງເອີຍ. ເຮົາວາງສະລິບ ທຸກຊັ້ນຕ້ອງມີສະລິບເນາະ, ສຳລັບເຮົາຊິເດີນຖອກເດີນທໍ່ຫັ້ນເນາະ, ເດີນຖອກພອກພື້ນກໍຕ້ອງມີສະລິບ ບ່ອນທີ່ວ່າລະບົບນ້ຳມັນຊິໄປຫັ້ນທຸກຄົນ, ເຮົາກໍຕ້ອງວາງທຸກຊັ້ນ ທຸກຊັ້ນ ທຸກຊັ້ນທຸກຄົນເອີຍ. ໜ້າງານຢູ່ບ່ອນນີ້ນະ ເປັນໜ້າງານໃຫຍ່ເດ້ທຸກຄົນເອີຍ, ປະມານຫົກເຈັດຕຶກນີ້ແຫຼະ. ກໍຍັງຄິດຮອດຄິດເຖິງຢູ່ເດີລູກພີ່ເກົ່າເອີຍ, ມີການມີງານກໍລຽກໃຊ້ລຽກຫາໄດ້ເດີລູກພີ່. ຄັນເຫັນຄລິບນີ້ກະອັນນັ້ນ ທັກຊ່າງໜຸ່ມແດ່ເນາະ, ເພາະວ່າຈະໄດ້ກະຄິດຮອດຄືເກົ່າເນາະ ສຳລັບລູກພີ່ເນາະ, ຍັງຮັກແພງຄືເກົ່າເນາະ. ມີວຽກມີງານກະເອີ້ນໃຊ້ເອີ້ນຫາໄດ້, ເບີໂທ 0805370985 ຄືເກົ່າພີ່ນ້ອງ. ນີ້ແຫຼະ ຕິດຕໍ່ຫາຊ່າງໜຸ່ມໄດ້ເນາະ, ແຕ່ວ່າຕອນນີ້ຊ່າງໜຸ່ມບໍ່ວ່າງເດີພີ່ນ້ອງເດີ, ຍັງຕິດວຽກຕິດງານຢູ່.